ตาตนาดอนเนี่ยนะท่องอะไรอย่างนั้นสิมีกุณีก็จะได้กระทั่งตัวอย่างคนนั้นเสร็จนักคุณเนี่ยพระธรรมวาสุลาวิจอดเสงอายะนะท่องเดเสกุณีสุลัยเดเสตเยะยังคงได้ไม่ยังคงมีอยู่เนี่ยตาตนาเอวันนี้ฐานะตาตนาเราท่องอะไรอย่างบ่ายอุจิฐานะ สัมบูติริเบมานอดินเซนเจมบาบิโลอดีตมาตะเบียนคานาเวเมงลาดาวนิยมโยเนเมงลาซีอนันตังกาวะอุทัยทาลีภูวามิบาญาณเนอุตินสุรอายิสุเยดอลักเกมิตาสุโกจะเตนเซไซอิอมตะดานะธรรมดานะอภิเพหอจาอตอติสส ธีตนาธรรมสัจจาอบายตังเตยาธีตนาโดดิกรณีญาณวาตเวคันนาโกชิโพนอตะเคนสินอมยะพะยายมหากรุณากงอายุปิกาติจุภะโสอัตโตวนนาปนามะอาทิตะกาถาโกยุสุปุโซจินภิสัตติญญายะอังยอกัปปะโกติหิมิยะปะเมยังกาลังกรณโดติโตกะรานิ เกรังกโดโลกาหิตายานาโทนโมมหากรุณิกตตตตาโยนาโทวินิยะญาสวาตัตตวาอิฉันนาสีปาโนลาดองดะกงบองคาทะภิณาทะญีญาจินสินโนญะพะยาติ กัปปะโกติหิปิกะเรกะวาอะเยตเวติจาโรภิณโนแลอะเปมิยังยิตเวไตดาพอพะจิงงามะสวนัยมาโตกาลังลิอะติญฉิไถณีกะวาสีจาโตกาลัปปะโนโลกะหิตายะตัตตะโลกะอิอะโจสีวะอะโลกะอะดิโตกะรานิโอสาเตฉิละเองงา มิตรจีมาตมีตานินตถาสนีสุญญีหุจติฐะเวงาด้วยอสุอลุนเขยินโตอมุโรโกกรณโดพยาภิยันยิตันจุโกอัธุโตมุยาติภิภิเขรันละฉิเมลุงอตะสงละเยนะลุงไสวังกุโรอิเปมัญญินโตกะโดบวะดานาจิปัญญาสวายอดโตมุเกยะชาลีภิ มหากรุณีกตตตวามญาเยเวตาเกตุตนาจิกขิมากรุณาရှင်ဖြစ်တော်မူသောတန်တနာတသဝိနိယမြာစွာတတဝါဤချမ်းသာစီးပွားလိုလာတောင်းတအကုန်ပေါင်းခါသည်ဖြင့်နာထမြညာထုရှင်တော်မြတ်ဘုရားအာနမောယုတိပြောင်းပြောင်းမံကိုလျော်၍ กระโดยโจชิโกจินติอัตถุเบวะตุสินสิมะตุยဖြစ်ပါစေတည်းသာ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 သ
sore. Dhamma sakka go. Satin bhiro yasam yadikin kuram ya. Ataucha lepa siro mure. Pesawaki nga ugo mutha bhiro. Tidana nyano jigo satin ataucha bhiro. Tiya hopyore lumengo satin na. Hello, Sunday, Nekama. Ye Chizo Mataje. Ye Chizo Mataje go. She was a mess of Yaga Hojare. Maloyame Chen Nakune. Shall young, shall Layame Lanyanogo. She was a chama beer. Cookies and honey, biology, mess of Yaga. Policy at the Chama Bire, look to look yellow, no?
ပါတိုင်းနဲ့ပတ်သက်လာလို့ရှိရင်ရှင်တို့ကအယူဆနဲ့ရရှိခဲ့တယ်။ရသော်ဗျာအလောင်းတော်ဘုရားကတရားဓမ္မကိုရှာကျင်တဲ့အခါမှာအယူဆနဲ့ရပေါ်ပေါ်လာခဲ့ဘူးလေ။အယူဆတရားကဘာလို့ဆိုရင်ဒိဋ္ဌဓမ္မနိဗ္ဗာန်ဝါဒမျက်မှောက်နိဗ္ဗာန်ခံစားရမယ်ဆိုတဲ့ မျက်မှောက်နိဗ္ဗာန်ဆိုတာဘာလဲ။တဏ္ဍာန်နဲ့မြတ်စိတ်ကိုပြောအောင်ထားတဏ္ဍာန်နဲ့မြတ်ကာမဂုဏ်အာယုန်တွေကိုခံစားလို့ဆိုတဲ့အယူဝါဒဒါဒိဋ္ဌဓမ္မနိဗ္ဗာန်ဝါဒပဲ။အဲ့ဒီဒိဋ္ဌဓမ္မနိဗ္ဗာန်ဝါဒဖြစ်လဲသူလမ်းစဉ်အတိုင်းလိုက်တာကျင့်သုံးလို့တရားဓုတရားမြတ်ရလာတာမဟုတ်ဘူးတဲ့။ဘာမှအသိဉာဏ်အထူးဆန်း ထူးခြားတဲ့အသိဉာဏ်ကိုဘယ်လိုမှမရနိုင်ဘူး။နောက်တတိယတစ်ခုကတော့အေးဇင်ခန်းနေလို့တော့ဘာမှမဖြစ်ဘူး။အသိဉာဏ်နေထွက်ပေါ်လာဖို့ရာအတွက်ခန္ဓာကိုယ်ကြီးကိုညှဉ်းပန်းနှိပ်စက်ပေးရမယ်။သုဘောအိဋ္ဌာတို့ဣရိယာပုတ်တစ်မျိုးထဲမှာဆောင်းကြောင်ထိုင်ပြီးတော့နေတာတို့ မြေကြီးပေါ်မှာဒီတိုင်းအိတ်နေတာတို့အမတန်ပူလာတဲ့ရာသီဥရုကြီးမှာကောင်းကင်ကနေမင်းကြီးမွန်းတက်နေတဲ့အချိန်လေးဘက်လေးတန်ကမိဘုံကြီးတွေဖော်လို့အလဲကောင်မှာသွားထိုင်နေတဲ့အချိန်မျိုးတွေတို့ပင်စာတပလို့ခန္ဓာကိုယ်ကိုဒုက္ခရောက်အောင်ညှဉ်းပန်းနှိပ်စက်ခြင်းဖြင့်ခန္ဓာကိုယ်ရဲ့ကအသိဉာဏ်တွေထွက်လာလိမ့်မယ်လို့ယူဆကြတယ်ပေါ့။ အမတန်အေးမြတဲ့ဆောင်းရာသီကာလကြတော့လေတနေ့ကိုရေထဲမှာသုံးချိန်ချိုးရေသုံးချိန်ချိုးခြင်းဖြင့်ခန္ဓာကိုယ်ရဲ့စင်ကြယ်မှုတွေရလာပြီးတော့အသိဉာဏ်လူကြီးကိုရလာလိမ့်မယ်အမျိုးမျိုးဖုံမှုညဆော့ဖေဟာမပွင့်ခင်ကာလပွင့်ပြီးတဲ့နောက်ထီအောင်မှာပဲအဲ့ဒီလိုဘာသာရေးကျင့်စဉ်ကြီးနှစ်ခုဟာ ราชโจเนมาอมตะมะคิสาနေတယ်မဂ္ဂရတိုင်းကြီးထဲမှာအလွန်ခิสာနေတယ်အဲ့ဒီလမ်းစဉ်နှစ်ရက်နဲ့ဘာမှအသိဉာဏ်ပေါ်လာမှာမဟုတ်ဘူးဒါကြောင့်မို့ဒွေမိဝိခွေအန္တာပပ္ပစီတေနနတိဝိတ္တပါလူပေါင်းကခွာရှောင်ပြီးတော့တရားဓမ္မကိုရှာကြံမယ်ဆိုတဲ့ပုဂ္ဂိုလ်နှစ်ယောက်ဟာ အဲ့ဒီကျင့်ကြံကြိုးကိုအားထုတ်မှုနှစ်မျိုးကိုလုံးဝမလုပ်ကြနဲ့လို့အနုယောဂနှစ်မျိုးအနုယောဂဆိုတာမပြတ်ကြိုးခံအားထုတ်မှုလို့ကာမတုခ္ခဏိကအနုယောဂကာမချမ်းသာခံစားမှုမှာမပြတ်အားထုတ်တဲ့အကျင့်တစ်မျိုးအတ္တကိလမထအနုယောဂခန္ဓာကိုယ်ကြီးကိုပင်မအောင်နှိပ်စက်ပြီးတော့ကျင့်တဲ့ကြိုးကျင့်ကြံကြိုးကိုအားထုတ်မှုမျိုးဆိုတဲ့ ဒီအနုယောဂကျင့်စဉ်နှစ်မျိုးဟာမာရွေးနေဘယ်လိုမှအသိဉာဏ်တူးကိုရလာမှာမဟုတ်ဘူး။ယသော်ဗျာကတိတိလင်းလင်းတွေးမိပိတ်ခွေအန္တာပပ္ပစီတေနနတိဝိတ္တပါ။တရားဓုတရားမြတ်ကိုရလို့တဲ့ပုဂ္ဂိုလ်တွေဟာဒီကျင့်စဉ်နှစ်ရက်ကိုလုံးဝမလိုက်နဲ့လို့အဲ့ဒါလို့လုံးဝမလိုက်နဲ့လို့ မင်းချပြီးတဲ့နောက်မှာဣတိခောဥဘောအန္တေအနုပ္ပခံမှာအဲ့ဒီကျင့်စဉ်နှစ်ရက်အနုယောဂနှစ်မျိုးကိုလုံးဝရှောင်ကွင်းပြီးတော့ဟိုဘက်လည်းမရောက်ဒီဘက်လည်းမရောက်ချမ်းသာခံစားတာလည်းမဟုတ်ဘူးဆင်းရဲခံစားတာလည်းမဟုတ်ဘူးချမ်းသာတာခံစားတဲ့နဲ့ချမ်းသာဆိုရင်ခံစားမယ် ဆင်းရဲခံသိရင်ခံရမယ်ဆိုတဲ့မစ္စည်းမပฏิပဒအလယ်လမ်းကိုရှောက်ခိုင်းတယ်အဲ့တော့အလယ်လမ်းလို့ဆိုတာဟိုဘက်မရောက်ဒီဘက်မရောက်ဒီလိုလမ်းမျိုးပြောတာမဟုတ်ဘူးဟိုဘက်မရောက်ဒီလိုဒီဘက်မရောက်လမ်းမျိုးမဟုတ်ဘူးအလယ်လမ်းဆိုတာအတိဗေကတော့ ချမ်းသာခံစားသိရင်ခံစားရမယ်တရားသဖြင့်ရလာတဲ့ဓမ္မဒုက္ခဆိုတာ
ไม่สมเป็นอย่างนั้นเสียขันเดียร์เนี่ยขันยังไม่สุดเลยฮะฉันถ้ากูได้ขันใจยังไม่สุดเลยว่าได้ฮะเลยเว้ยจะเป็นส่งยาวนี่เสียขันยังไม่ลุกย่อเลยฮะเลยเว้ยจะเป็นส่งยาวนี่เอเดลูส่งไม่ยาวไปเนี่ยมันกันเนี่ยเลี้ยงลังสินตะคุบฉันมัน มิซิมาปฏิบัติกูมิดเดิลเวลุติลูกบาดาปัญญาเลยกูคิดในไงปอลสีพิจารณาลูกจานีวาดาสุระนั่งไลน์เดลูฮามิวพิจารณ์เข้าหูน้องมิซิมาปฏิบัติสุระอะไรล่ะฮะมันกันเนี่ยหลังสินเดียกูมีสับยากะชั่มมาปีรับพิจารณ์ ผมเป็นมาบาดีเป็นมาบาจ้ามาเว้นไทยนี่เลยแต่ช่วงอะไรเช่นนี้น้องซิวว่าเด็ดไทยนี่เลยล้างมิซิมาบดีบรานล้างเราได้รู้เท่านั้นผมเป็นเลยไม่ยอมดีเป็นเลยไม่ยอมเอร่ามิวพิจารณ์มาเข้าหูส่วนยอดบีโร่แต่พัฒนาตัวเรื่องวารามิวมันรู้ว่าอุลุสุลกูกล่าวว่าทุกการที่การที่โยกาสุรีแรงอ่ะฉันน่ะไปขันใจอ่ะไม่ขันอ่ะกูเป็นมันไม่ขันเนี่ยสุราตัดคู่น้อง อาจารย์กิโลเมตรนี้ยกันล้านเซงอ่ะทุกคาเฟ่ขายอะไรฉันน่ะรู้ว่ามันขายอะไรกูสุดละล้านเซนตะคุเอริล้านเซนนักคุโลหะแต่พัฒนาจานี่ลูกยศสามยังอ่ะเอฉันน่ะทุกคาสุดละขันซาเดนขันซาไรเดชันน่ะทุกคาสี่เลยอุบมาเมสันฉันน่ะรีบารีสขันซาเดนเนี่ยบ่เอริขันซาเดนขันซาไรเดชันน่ะทุกคาอดีตยังพูนพิบูรณ์ด้วยมีอะไรทักกูพิจิต อดีกาโรอดีญาญาบุเบสิ่งเดียวกับขยามเองนั่นสิ่งเดียวกับสุราเลยขันนี้ยังขยามเลยไม่ขันได้แม้แต่ดอกไม้ขันเลยเอ็ดลูกจู่ๆสิแม่สุรุษีเป็นแม่บ้านจูบ้านอาทอมุสุรีสิ่งเดียวกับมิวโรขยามบ่อยู่จีจีอีขันขันจูบ้านอาทอมุสุรีลงละวิริยามิวฮะ ขณะกูเสียมือเราสิ่งละบ่เดี๋ยวกูจะเสียทายด้วยเช่นเป็นมันเสียมือสุดละสิ่งละเอเดลูเป็นมันเสียมือมิวอะไรอดีตเนี่ยยาสีกูด้วยยาอีทากูพิลุเอริเสียเดียวกับมิวเราขยามเอลุที่ลุเบียร์นะเอรากูไม่ใช่มาปฏิบัติไม่ได้เวสุดเอรากูเบียร์แต่พัฒนาจีเบียร์เรื่องกามาบุดีดีจ้าจ้า อะไรล่ะมันกันเนี่ยล้านเซงกูยืมเชมีโรอัตโนมัติเองลูกยศสัญญาที่ลูกฮอลล์ละเอริมิซิมาบดีบราสุราพาเลมิซิมาบดีบราสุราเป็นลูกทูรีจูจิสุรีชิโนเลนลูกสโลยังข้อตาเบิกเวมิซิมาอิติโคอุโบอันเดนุบากามะมิซิมาบดีบราแต่ถ้าเกิดน่ะบิดนั่งเบาดา แต่ถ้าเกิดน่ะบิดนั่งเบาดาที่ล้านเซียงหาเจ้าสาวยากูเลยทุเรียนที่มีเงินเดือนล้านเซียงตะคุบไปพี่อากูเลยชาวล้านบีมาดูมีอาชาวผู้ล้านยนต์นะแต่ว่าแต่ถ้าเกิดน่ะบิดนั่งเบาดางับพี่อากูเลยทุเรียนที่มีฐานเดือนล้านเนี่ยเอริล้านเนี่ยจูเจสุรีกับบารอนสิสักคู่กรณียานะกรณี ที่หลังจากว่าชอบดีที่เจ้าสิ่งกูเจ้าแม่สโลชินเมื่อสิ่งอเมียงกูทั้งโลกไปเลยไหมยานากรณีอดีตยานีกูพูนพิโอลาสิเลยไหมที่ก้าก็อะไรคนนั้นก็หลังจากนั้นยังกูคนนั้นก็อนุโยกะเจนนั้นยังกูเจนเจมเช่อเมียนสักคู่กูเลยไปพิเศษในว่ามหัพุอดีตยานกูเลยไปพิเศษในนามหัพุ อ๋อไม่ใช่มาปฏิบัติสุดเลยที่หลังสิ่งกูเจ้าแม่สโลชินเนาะสักคู่กรณีอเมียนดมิวยาลาเม่ไปกันดิมีสิ่งเนี่ยมาดูเลยมามันกันงานเมียนนายเนี่ยธรรมะมีสิ่งตะคุยยาลาในเนี่ยเราจะรู้เปล่ายานากรณีอดีตยานีกูเลยเว้ยฮอริเจนเซงานีพี่เราพิบอลลาสิเม่ ถ้าเรื่องกาวูเอริอดีตยานีบอลาบีเรนเอาไปรู้โจเจสุริยาเราสูอุปัตตมายา
Say ye puba moody, Alohan and ye dolly made. Oh, they are chinny, Dreja. Kona Gilida, Ayo Gamagoni, Kansabi, Gamaduka, Liga, Nyoga, a chingu, light beetle. Gamago Ioni, Kansane, me, Solosi. Say you and Yenjamu Yama Mahobu, cannot be able to be the low, low, chippy, and now my puba moody never dwarf. Say Yenjamu, my baby. A good. ကျင့်စဉ်ကတော့အဲ့လိုမဟုတ်ဘူးတဲ့ဥပဒမစိတ်ဟာငြိမ့်အေးသွားလိမ့်မယ်ဘာဖြစ်လို့ငြိမ့်အေးသွားတာတော့ဆိုစိတ်ထဲမှာပူလောင်စေတတ်တဲ့လောဘတွေဒေါသတွေမောဟတွေမာမနာတွေအိတ်တာမစ္ဆရိယဆိုတဲ့ဒီကိလေသာအပူတွေမရှိတော့သေးတဲ့အတွက်ကြောင့်စိတ်ဟာလောကငြိမ့်သွားတယ်အေးငြိမ့်တဲ့အနေထားတစ်ခုဖြစ်ပေါ်စေနိုင်တယ်ဒါတွေမကဘူးအဘိညာယ အမှန်တရားကိုထူးခြားတဲ့အသိဉာဏ်ခိုင်းသိတာနဲ့မတူဘဲနဲ့ထူးထူးခြားခြားသိဖို့ရအတွက်လဲဟောဒီကျင့်စဉ်ကပေးလိုက်မယ်။တန်ဘောဓာယမမကန်ကန်သိဖို့ရအတွက်လဲပဲဟောဒီကျင့်စဉ်ကဖြစ်ပေါ်လာစေလိမ့်မယ်။နိဗ္ဗာန်ယအလုံးနိဗ္ဗာန်အငြိမ့်တက်ကြီးကိုမျက်မှောက်ပြုဖို့ရလဲဟောဒီကျင့်စဉ်ကပေးလိုက်မယ်လို့။ဒါမြတ်စွာဘုရားကအမခံချက်ပေးလိုက်တာ။ မေဇိမာပတိပ္ပရာရဲ့အကျိုးကျေးဇူးတွေကိုထုတ်ဖော်ပြ။နောက်ကလူတွေကအလုံးလုံးတယ်ဆိုလို့ရှိရင်အကျိုးကျေးဇူးရှိမှလုံးချင်တာ။ဒီမေဇိမာပတိပ္ပရာဆိုတဲ့အကျင့်ကိုကျင့်လို့ဘယ်လိုအကျိုးတွေရမှာမို့လဲလို့မေးစရာရှိလို့မြတ်စွာဘုရားအေးဒီအကျိုးတွေရလိမ့်မယ်။မေဇိမာပတိပ္ပရာအကျင့်ကိုကျင့်ခြင်းဖြင့်အမြင်မျက်စိတွေဒီအကျင့်ကဖြစ်ပေါ်လာစေလိမ့်မယ်။အသိဉာဏ်တွေဖြစ်ပေါ်လာစေလ
มันกันเนี่ยญาณอัญญญีฤทธิ์ဖြစ်อยู่ဖြစ်เสียอยู่เนี่ยมะกะนิพพานကိုပဲတကယ်ငြိမ်းချမ်းတဲ့နိဗ္ဗာန်ကိုပဲမျက်မှောက်ပြုနိုင်တယ်လို့ဒီလိုမေစီမပရိပရာရဲ့အကျိုးကျေးဇူးတွေကိုရသော်ပြားကထုတ်ဖော်ပြီးတော့ဟောကြားတယ်ဒီမေစီမပရိပရာဆိုတာဘုရားမပွင့်ခင်ကရှေ့မှာပေါ်ခဲ့တာမရှိဘူးပေါ့အစွန်းရောက်တဲ့လမ်းကြောင်းတွေကပဲလျှောက်သွားနေကြတယ် အဲ့ဒီမေဇိမပတိပဒါဆိုတာအเจ้าမို့မြတ်စွာဘုရားကိုယ်တိုင်တွေ့ရှိထားတဲ့ဒီလမ်းကြောင်းအယံခောတာဘိက္ခွေမေဇိမပတိပဒါကတမာသတာဘိက္ခွေမေဇိမပတိပဒါတထာဂတိနဗိတံဗုဒ္ဓအဲ့ဒီလိုအကျိုးကျေးဇူးတွေနဲ့ပြည့်စုံတဲ့မေဇိမပတိပဒါဆိုတဲ့ဒီအကျင့်ဟာ ပါလေဆိုတော့မြတ်စွာဘုရားအယမေဝအရိယောအထင်ကြီးကောမေခောတခြားမဟုတ်ဘူးတဲ့အယမေဝအထင်ကြီးကောမေခောအရေးချင်းတဘာဝတရား၈မျိုးနဲ့ဖွဲ့စည်းထားတဲ့အမတ္တမမြင့်မြတ်တဲ့မဂ္ဂင်၈ပါးအကျင့်တရားပဲလို့ဆိုပြီးတော့ မေစီမပတိပဒါဆိုတာတခြားမဟုတ်ဘူးတေယထိတံသမာဓိဋ္ဌိသမာသင်္ကပ္ပောသမာဝါစာသမာကမ္မန္တောသမာအာစီဝောသမာဝါယာမောသမာတတိသမာသမာဓိလို့မေစီမပတိပဒါကိုမြတ်စွာဘုရားကမဂ္ဂင်၈ပါးလို့ဒီ၈ခုနဲ့ဖွဲ့စည်းထားတယ်ဟောဒီ၈ခုကိုတစ်ခုစီအသေးစိတ်လိုက်ကြည့်လို့ရှင်ကြည့် နမတိမြတ်စွာဘုရားကသမာဓိဋ္ဌိမမှန်ကန်ကမြင်ရမယ်အမြင်မှန်ရှိရမယ်ဒါဘာပြောတာတုံးဆိုသမာဓိဋ္ဌိဆိုတဲ့လို့ဆိုလိုက်တဲ့ဖြင့်ဒါဝိပဿနာကျင့်စဉ်တရားကိုမြတ်စွာဘုရားထုတ်ဖော်ပေးတာအကျဉ်းချုပ်အားဖြင့်သမာဓိဋ္ဌိမမှန်ကန်ကမြင်တယ်ဆိုတာဘာလဲယုတ်နံဓမ္မသင်္ခါရတွေကိုယုတ်တရားတွေကိုယုတ်တရားလို့မြင်တယ်နံတရားတွေကိုနံတရားတွေလို့မြင်တယ် တဘာဝလက္ခဏာရှုထောင့်ကနေကြည့်ပြီးတော့မြင်သဖြင့်ခါတိုင်းမြင်နေတဲ့တတ္တဝါတို့သင်္ခါရတို့တတ္တဝါတို့ပုဂ္ဂိုလ်တတ္တဝါဆိုတာမျိုးမရှိတော့ဘဲနဲ့တကယ်ယုံနဲ့နံနှစ်မျိုးသားလို့ဆိုတဲ့အစစ်အမှန်ကိုစပြီးတော့မြင်တာဒါသမာဓိဋ္ဌိပဲပေါ့အဲ့ဒါလို့မြင်ရမယ်အဲ့ဒါလို့မမှန်ကန်ကန်မြင်မှုအတွက်
ဘယ်သူကအထောက်အကူပြုမလို့ဆိုမမကန်ကန်တွေးတော့မှုကအထောက်အကူပြုတယ်ဒါကြောင့်မို့တမ္မာဒိဋ္ဌိပြီးတော့တမ္မာသင်္ကပ္ပလို့ရသော်ဗျာဒီလိုအပ်ချက်ကိုထုတ်ပြီးတော့ဟောတယ်အဲ့ဒီနှစ်ခုကဥဆောင်ပြီးတော့သွားမှာဖြစ်တဲ့အတွက်ကြောင့်တမ္မာဒိဋ္ဌိနဲ့တမ္မာသင်္ကပ္ပကိုမျက်စိမှာပြည့်ပြရာမှာဥဆောင်အင်္ဂါရဖြစ်ရသော်ဗျာရှေးဥစွာဟောကြားတာဖြစ်တယ်ဘာဖြစ်လို့ရောဆိုရင် ခုနကာမတုခံလိကနူယောဂါတို့အတ္တကိလေသာနူယောဂါတို့ဒီအနူယောဂ70နှစ်ခုကဘယ်သူကဥဆောင်နေတာတော့ဆိုမိစ္ဆာဒိဋ္ဌိကဥဆောင်နေတာမာယွင်းနဲ့အမြင်တွေကဥဆောင်ထားတာဘယ်လိုမာယွင်းနဲ့အမြင်လို့ဆိုရင်အေးဘဝဆိုတာဒါပဲနောက်ဘဝဆိုတာမရှိဘူးရလာတဲ့ဘဝလေးကို ကောင်းကောင်းအာယုန်နေနဲ့ပြုံမွေ့အောင်စိတ်တည်းမြတ်ချမ်းသာဒုက္ခကိုခံစားတာဒါမှန်ကန်တယ်ဆိုတော့ဒီအမြင်ဟာမိစ္ဆာဒိဋ္ဌိအမြင်တစ်ခုပဲပါပြလို့တော့ဆိုတော့သူပြောတဲ့အတိုင်းသူမြင်တဲ့အတိုင်းဘဝဆိုတာဒါပဲမဟုတ်ဘူးတဲ့အကြောင်းရှိသေးရင်နောက်ထပ်လာအောင်ပါသူပြောတဲ့အတိုင်းဒီဘဝပြီးရင်အဆုံးသတ်သွားတယ်ဆိုတာမဟုတ်ဘူးနောက်ထပ်လာတယ် လာရဲဆိုရဲကလွဲသွားပြီလေသူအမြင်ကမှန်တဲ့အမြင်မဟုတ်တော့ဘူးမိစ္ဆာဒိဋ္ဌိဖြစ်သွားပြီဒါကြောင့်မို့မိစ္ဆာအမြင်ဥဆောင်လာတဲ့အယူဆတရားဖြစ်တည်အတွက်ကြောင့်မာယွင်းနဲ့အဲ့ဒါကိုပဲမှန်မှန်ကန်ကန်မြင်တတ်အောင်လို့တမ္မာဒိဋ္ဌိဆိုတာရှေးဥစွာမြတ်စွာဘုရားဟောလိုက်တာမှန်ပါပါဘုရားမိစ္ဆာဒိဋ္ဌိအမြင်ရဲ့စံကျင်မဲ့မှန်ကန်တဲ့အမြင်တစ်ခုရှိရ နောက်အတ္တကိလေသာတို့ယောဂခန္ဓာကိုယ်ပင်မခံလို့ရှင်အတိညာရတယ်ဆိုတဲ့အတွေးဟာမှားနေတယ်ခန္ဓာကိုယ်ပင်မခံတိုင်းအတိညာဆိုတာရလာမှာမဟုတ်ဘူးပင်မခံလို့အတိညာရလာမယ်ဆိုရင်တော့ပင်မခံနိုင်တာပေါ့သို့တော့ပင်မခံရတဲ့အတိညာကရမလာဘူးတဲ့ခန္ဓာကိုယ်ကြီးပင်မနွမ်းနယ်သွားရုံပဲရှိတယ်ကိလေသာကတန်းလမ်းမယ်ဆိုတော့ ဒီအယူဆဟာလည်းပဲမှားရွေးတဲ့အယူဆတစ်ခုဖြစ်နေတယ်မိစ္ဆာဒိဋ္ဌိကဥဆောင်နေတယ်ဖြစ်တယ်ဒါကြောင့်မို့လို့အဲ့ဒီကျင့်စဉ်နှစ်ရပ်ကိုမိစ္ဆာဒိဋ္ဌိကအမြင်မှားကဥဆောင်ထားတာဖြစ်တော့ကြောင့်အဲ့ဒီအမြင်မှားကိုပယ်ဖြောက်ဖို့ရာအတွက်တမ္မာဒိဋ္ဌိဆိုတာကိုအရင်များစွာပြန်ဟောလိုက်တာနော်မှန်ပါပါဘုရားအလုတ်တစ်ခုလုံးတော့မယ်ဆိုရင်မှန်ကန်တဲ့အမြင်ရှိဖို့အမတန်မှအရ
ဒီကနေ့ကျွန်တော်တို့ဘုရားရှင်ကိုလှုပ်ပြီးဆိုရင်အမြင်ကတိမ်းဆောင်းနေလို့ရှင်လှုပ်သမျှတွေကအကုန်ချွတ်ချော်နေတာမဟုတ်လားမှန်ပါဗျာဒါကြောင့်ဘုလှုပ်သမျှတွေကမမှန်ကန်နိုင်ဘူးမှန်ကန်နိုင်မှုရတဲ့ဘာလို့ဆိုအမြင်မှန်ရမယ်မေစီမှာပฏิပဒါမှာရှေးဥစွာတမာဒိဋ္ဌိဆိုတာကိုဒါကြောင့်မြတ်စွာဘုရားကအရင်ဟောတာစဉ္ညင်းတယ်လို့စင်ထားပြီးတော့ဟောကျင်တယ်လို့ဟောတာမဟုတ်ဘူးအတိ
Kurane Adagilamatan New York and Nakuga, Mesa Deti, I mean Lamotalo, D. Jensen, Nayago, Damoshi, and Usan. Eddie Usaniago, Pepsepo, Missima Vibra, Lanyango, Champata, Chello, Missima Vibra, Lanyangano, Nama Deti, Manganet, mean she. A Gamgo Chanda Kanzani look. Padinya ma yala ma mahobu sura tamadeti mangane nidakuwe. Kanago pe mankayo neve, dinya yala me sura. Daleve mangamulu, mienlar hatamadeti bebo. Eri tamadeti usamoya, de mizima brivrama, tamadeti sura, shuza hora. Gara tamadeti de kude, lo lo malaliso mahobu. Aloha, subombido, lo loa, the bawa diaria, subombido, lo loga. Rodama de digo, nika, tauku, bune, ingayaka, balelo solution. Dama thinkapa. Dama thinkapa sora. Mamangangan, twito chansi muha. Mamangangan, shumi, don't that chin ye. A tauku, be see the kuwe mo.
เอ้มัมมังกังงามเหมือนหมดเด้มัมมังกังงามตรีตอดับผัวยีจีเด้ก็มีอมันแลเหมือนเด้อมันแลตรีดับพี่ซื่อบาริเลวะมาแลบาก็อฉิคันยามาแลแม้กิชิบาฮ้อท่าราอัจฉินตะคู่ฮ้อราอเมนมันนี่บีอตรีมันนี่บีซื่อบาเลวะมาแลซื่อ เอ๊ะตัมมาวาสาตัมมังกัมมันตะตัมมาอาสีวะโกจินตีละมังกัมมาสีหลุดิโลสุลุละบาบิโลรู้สึกโกจินตีละบ่ไม่ยัดตีเว้เนี่ยอติญญะตะคู่ไม่ยัดได้โกจินตีละหาอะตัมมายึดตีเด้บะลุตะคู่ลุบเมย์สุลุษิญดูดิหาเป็นๆบ้ามาลุตะคู่ลุบไปสุญิฉิรอกก็ยัดตีเสียตะคู่ชื่ออ่ะ ສະຫວາຊຸຍຽດຈີບໍຍັດຕີປີໂຕເປັນນິຊິນຍະແລະຄົ້ກຈະແລະຊຸຍຽດຈີບໍຍັດປີເລົ່າຍັດສະຍານິຍາຊິຍາມແກຣາວຊິຍາມແລະລຸສົນເລີຍເອີ້ລະລຸເວທູຈະແລະອະຕິຍານຕະຄູຍາບໍຍາດ້ວຍຍັດຕີບໍຍາຕະຄູຊິຍາມແລະອີ່ຍັດຕີຫມູ່ກະບາແລະລຸຊິຍຕາມາວາຊາຕາມັງກໍມັນດາຕາມາອາຊີວາຕີລະບໍມາຍັດຕີຍາມແລະລຸດິລຸບອກ ตีละบ่ยัดติไล่ได้ไอ้คาจ้ะรอตีละอ่ะบาอโจษิดาลงลูกญัสสอพยาก็ตะชาตุฏฐานนี่มาเสร็จพี่ฮ้อดาราสิเลยโกจินตีละสิลาพี่สุรุษิญอโลโลสึกก็วันตาจินูมูฤทธิ์สิเลยอ๋องาบ่ฮอดาบ่รู้ลูกเปลี่ยนต้วยไล่ใดอวิปฏิตาระเนี่ยนอนะปุพันนาโร ไม่ผิดผู้สิทธิ์แท้มาเปลี่ยนต้วยไล่ได้วันนี้เสียสอมาปอโกจิ้นก้าวเนี่ยตีละกูอาจารย์อยู่ปีแล้ววันนี้เสียสอบาระคู่มาไม่ใช่เนาะกูจิ้นเตียก้าวผู้จริงวันนั้นเสียได้จริงเอริวันนั้นผู้จองอยู่ปีแล้ววันเหมี่ยวชินสอเนี่ยปะม้าซะผิดล่ะวันเหมี่ยวผู้จองอยู่ได้ครั้งจ้ะรอปิติสอสิทธิ์แท้มาจินนั่นล่ะผิดล่ะ ปิติผิดล่ะรู้สิขันธ์กูย่อสิยอเงี้ยจั้นล่ะได้ปัตตัฏฐิผิดล่ะขันธ์กูย่อสิยอเงี้ยจั้นล่ะพี่สิทุกข์ชันตาได้สรแล้ววินล่ะทุกข์ชันตาหมู่ยะล่ะน่ะเนี่ยตะไบเนี่ยตมาธิสิทธิ์คลีหาเงี้ยล่ะเลยสรแล้วตีละก็ดีโลอโจปุล่ะだจังผู้แม้กิน 10 บามา อมันเนี่ยอมันด้วยดับปีเดหาบ่มาอฉิคันพี่တော့อฉิคันเลวะมาโกจินตีละเวนึกกูส่องซี้เดตัมมาวาสากูมุกูส่องซี้เดตัมมากัมมันตะมังกันเนี่ยอะตะมวยมุเนี่ยอะตะมวยวาจังผุเดตัมมาอาสีวาสิทธิ์ฐะกูจินูเสียเดตีละอัจฉะเตยาบ่มาอฉิคันยะแม่ลูกดิลูกเปล่า เอ้อแล้วอฉิคันปี้ได้คําจุบันอัธุบาจุบันอัธุมุก็ตัมมาวายามะจุบันอัธุได้คําหลุดได้หลุดได้ตติทายามะตัมมาตติเอตติทาปี้တော့สိတ်ကလေးငြိမ်အောင်ဖြစ်စေတာကตัมมาตมาธิလို့เอ้อแล้วแม้กิน 10 ပါးကိုအလုံးပေါင်းစည်းပြီးတော့အလုံးလုပ်ဖို့ရအတွက်မြတ်စွာဘုရားကမရှိမှပฏิပဒါဆိုတာ ဒီအင်္ဂါရှိရက်နဲ့ဖွဲ့စည်းပြီးတော့ပေးထားတာဟောတာကမရှိမှပฏิပဒါပဲအဲ့တော့မရှိမှပฏิပဒါဆိုတာတခြားပြောတာမဟုတ်ဘူးလက်တွေ့ကျင့်သုံးရဖို့တစ်ဖက်ကနေပြောမယ်ဆိုလို့ရှိရင်မရှိမှပฏิပဒါဆိုတာသမထကျင့်စဉ်နဲ့ဝိပဿနာကျင့်စဉ်ကိုအကျဉ်းချုပ်ပြောပြတာပဲကျဉ်းချုပ်ခေါ်လိုက်တာ ဘယ်လိုကျဉ်းချုပ်ဟောတာတုံးလို့ဆိုရမယ်ဆိုရင်ကြည့်နာမသမာဓိဆိုတာကိုကြည့်ရင်မြတ်စွာဘုရားကဒီမဂ္ဂင်၈ပါးတဲ့ကတခုစီတခုစီရဲ့အသေးစိတ်ကိုရှင်းပြတဲ့တုတ်တန်နေရှိတယ်။တန်ယုတ်ပါဠိတော်မှာမက္ခတန်ယုတ်မှာဝိဘံကတုတ်ဆိုတာရှိတယ်။အဲ့ဒီဝိဘံကတုတ်မှာ နာမသမารိဆိုတာဘာလဲလို့မေကုံးထုတ်ပြီးတော့မြတ်စွာဘုရားကရှင်းပြတယ်။
ธรรมะตมารีสุราเด้กามกุญอายุนี่ก็ไสกุลุทรัตตวาอ๋ออกุตุอตวยฤาก็ไสกุลุทรัตตวาอ๋อมังกันเนี่ยอายุนี้ตะคู่บ่มาจันทร์ศีจินไสกุจินนิตตมุปิติภิชินฉันตาจินติญญ์ญินสุเด้ตบาวะเตยา 5 အစင်ဟာဒါပထမဇာအစင်လို့ခေါ်တယ်အဲ့ဒီပထမဇာအစင်ဟာဝိဝေကစပိတိတုခကာမဂုဏ်အာယုံအကုသိုလ်တွေကိုဖယ်ရှားလိုက်လို့ရလာတဲ့နှစ်သက်ခြင်းနှမှုချမ်းသာမှုအဲ့ဒါလေးကိုဝိဝေကစပိတိတုခဝိဝေကဆိုတာကာမဂုဏ်အာယုံတွေကိုစွန့်ခွာလိုက်တယ်အကုသိုလ်တွေအားလုံးကိုဖယ်ရှားပြစ်လိုက်တယ် အကုသိုလ်တွေကာမဂုဏ်အာယုန်တွေကနေပြီးတော့လွတ်ထွက်သွားတာကိုဝိဝေ